ཡ་ལེ་ཡང་དག་ས་ང་ཝེ་ཤ་ལི་ན་ཞུ་ཡིན་ཇུ། ཏེ་ནེ་ཨི་ཀ་ཝེ་ཤ་ལི་ང་དང་གནས་ཡོད་དེ་ནོག་སངས་རྒྱས་སི། ཏེ་ནེ་ཨི་ཝེ་ཤ་ལི་ཀ་ཏེ་ནེ་སངས་རྒྱས་མ་ཏུས་མང་པོའི་ཕི་ཡ་བཞུགས་ཁན་ནོག་ཞུ་རུག་ཡ་ལེ། ཏེ་ནེ་ཝེ་ཤ་ལི་ཡངས་པ་ཅན་ལ་སངས་རྒྱས་མང་པོ་བཞུགས་ཁན་ནོག། ཏེ་ནེ་ཨི་ཀ་སྤྲེའུ་ནི་རྒྱ་པེག་ཙོགས་ཤིག་ཏེ་ནེ་ཁོང་ང་སྦྲང་རྩི་ཕུལ་ཁན་ནོག་ཞུ་རུག་ལེ་སངས་རྒྱས་ལ། ཏེ་ནེ་ཨི་ཀ་ཨ་ཤོ་ཀ་རྒྱལ་པོའི་ཏུས་ལ་ཨི་ཀ་ཡང་ང་དང་པི་ལར་ཅིག་སེང་གེ་ཅན་ནི་སེང་གེ་གཅིག་པ་ཅན་ནི་པི་ལར་ཅིག་ཡང་བཞུགས་སེ་འདུག་ཇུ། ཨ་ཤོ་ཀའི་ཏུས་ལ། ཏེ་ནེ་ཨི་ཀ་ང་དང་སངས་རྒྱས་སི་དགོངས་པ་རྫོགས་སེ་སྟིང་ནེ་ཏེ་ནེ་བཀའ་བསྡུ་རེ་ཡང་ཨི་ན་ས་བ་ནེ་བཀའ་བསྡུ་ཁན་ནོག་ཞུ་ཡོད་ནོག། ཏེ་ནེ་ཨི་གནས་པོ་ཨི་ཟུག་གནས་ཤིག་ནོག། ཀ་གོ་མ་རང་ང་དང་བུ་མོ་གུན་ལ་རབ་ཏུ་བྱུང་ཅེས་སི་དབང་ཆ་ཁྱེར་ན་སངས་རྒྱས་སི་ཕོ་སྟར་མ་དར་པྲ་ཛཱ་པ་ཏི་གོ་ཏ་མི་ཞུ་ཁན་པོ་ནང་ཡང་བུ་མོ་500་གོ་མ་རང་རབ་བྱུང་མཛད་ཅེས་སི་སྐལ་པོ་སལ་ལ་མཛད་ཁན་ནོག་ཞུ་ནོག་ཨི་གནས་པི་ཀ་ལེ། ཏེ་ནེ་སངས་རྒྱས་ཏེ་ནེ་རྡོ་རྗེ་གདན་ན་སྐྱོད་དེ་ཨི་རུ་སྐྱོད་དེ་སྟིང་ནེ་ཀུ་ཤི་ན་གར་ལ་དགོངས་པ་རྫོགས་ཤེས་སི་ཕི་ཡ་སྐྱོད་ཙ་ན་ཏེ་ནེ་ཨི་ཀ་ན་བརྒྱུད་དེ་སྐྱོད་ཁན་ནོག། ཡང་ལི་ཆ་བི་ཟེར་ཁན་ནི་མི་རྒྱུད་གུན་འབྲངས་སེ་སྐྱོད་པ་སང་ཏེ་ནེ་ཨི་ཀ་ན་ཁྱེད་ཅག་མ་ཡོང་ཞིག། ཁྱེད་ཅག་ལོག་སེ་ཆ་སྐྱོད་ཅིག་ཟེར་རེ། ཏེ་ནེ་ཨི་ཀ་ཁོང་ངི་ལྷུང་བཟེད་པོ་ཁོང་ཚང་མ་སལ་ལ་མཛད་ཁན་ནོག་ཞུ་ཁན་ནི་ལོ་རྒྱུས་རེ་འདུག། ཏེ་ནེ་རྒྱས་པ་ཡང་ངེད་ཅག་ཐུགས་རྒྱུས་མཛད་ཅིག། ང་ཟི་ཙམ་ཞིག་མེ་ནེ་མི་ཞུ། ཏེ་ནེ་ཨི་ཙོགས་གནས་བཟང་པོ་འདུག་ལེ། ཀ་ས་ཇུ་ཝེ་ཤ་ལི། ཡ་ལེ་ཨི་ཀ་པི་ལར་ཞིག་ཅང་འདུག་སེང་གེ་ཡོད་ཁན། ཡ་ལེ་ཡ། ཡ་ལེ་ཡ་ཝེ་ཤ་ལི་ཡངས་པ་ཅན། ཀ་ས་ཇུ། ཨོ་རི་ཇི་ནལ་ཙན་དན། ཡ་ཞོན་ཅིག་ཞོན་ཅིག་ཞོན་ཅིག། ག་ཌི་ནང་ཞོན་ཅིག། ཡང་ཆེན་ང་དང་ཝེ་ཤ་ལི་ཡ་ཆེན་ད་ལེ་ཇུ་ལེ།